ກາບສະຫວັດດີ ສະບາຍດີພໍ່ແມ່ພີ່ນ້ອງ, ມື້ນີ້ພົບພໍ້ກັບບ່າວສົມໝາຍເນາະ. ບ່າວສົມໝາຍໄດ້ໄປເຫັນຄລິບຮຸນເຊັນເນາະ ທີ່ປະເທດຂະເໝນເນາະພີ່ນ້ອງເນາະ, ທີ່ກຳປູເຈຍນັ້ນເອງເນາະພີ່ນ້ອງເນາະ. ຊາວບ້ານອົດບໍ່ໄດ້ ແຫ່ກັນອອກມາປະທ້ວງຮຸນເຊັນ ຂັບໄລ່ຮຸນເຊັນໃຫ້ໜີຈາກປະເທດເນາະພີ່ນ້ອງເນາະ, ຈົນໄດ້ນັ່ງເຄື່ອງບິນ ຈະໜີຈາກປະເທດໄປເພິ່ງພາອາໄສປະເທດອື່ນ, ແຕ່ວ່າປະເທດຈີນໄມ່ຍອມໃຫ້ລົງ, ສຸດທ້າຍໄມ່ມີທີ່ໄປ ແລະ ພີ່ນ້ອງ. ໃນທີ່ສຸດຂະເໝນກິນກັນເອງ ຂ້າກັນເອງເນາະພີ່ນ້ອງເນາະ. ບ່າວສົມໝາຍໄປເຫັນ ໂອ້ຍເນາະ ທີ່ເປັນຜູ້ນຳທີ່ບໍ່ເອົາໄຫນຈັກຢ່າງ ບໍລິຫານປະເທດບໍ່ໄດ້ເນາະ. ຫຼັງຈາກທີ່ສູ້ລົບກັບປະເທດໄທມາປຶບ ສ້າງຄວາມເດືອດຮ້ອນໃຫ້ປະຊາຊົນ, ປະຊາຊົນອົດບໍ່ໄດ້ ທົນບໍ່ໄດ້ ອອກມາຂັບໄລ່ຮຸນເຊັນ ໃຫ້ຮຸນເຊັນ ໃຫ້ຄຸນມາເນັດໄດ້ອອກຕຽມໜີຕາຍພີ່ນ້ອງ. ຂັບໄລ່ກັນໄປ ເພາະວ່າປະຊາຊົນທົນບໍ່ໄຫວ ພີ່ນ້ອງເອີຍ ພີ່ນ້ອງເອີຍເນາະ. ນີ້ ບ່າວສົມໝາຍເຫັນແລ້ວກະຄິດໄດ້ແຕ່ວ່າ ບໍ່ເຄີຍເຫັນປະເທດໃດທີ່ວ່າຈະສ້າງຄວາມເດືອດຮ້ອນໃຫ້ປະເທດໂຕເອງຂະໜາດນີ້ພີ່ນ້ອງ. ໃນທີ່ສຸດປະຊາຊົນກະຕາສະຫວ່າງທັນທີເນາະພີ່ນ້ອງເນາະ ທີ່ວ່າເປັນຜູ້ນຳມາ 10 ປີ 20 ປີ ແຕ່ແກ້ໄຂປະເທດໂຕເອງບໍ່ໄດ້, ແກ້ໄຂໃນສິ່ງທີ່ໂຕເອງເຮັດບໍ່ໄດ້ເນາະ, ນັ້ນກໍຄືຮຸນເຊັນເນາະພີ່ນ້ອງເນາະ. ຕົວະໃຫ້ແຮງງານຈາກມາທຳງານຢູ່ໃນປະເທດໄທ ໜີກັບບ້ານ, ລາງານກັບບ້ານ, ລາອອກຈາກງານກັບບ້ານໄປ ເພື່ອຈະໄປທຳງານທີ່ບ້ານຕົວເອງ. ຮຸນເຊັນຫຼອກວ່າມີງານຮັບຮອງທຳ, ເງິນເດືອນບໍ່ພໍໃຊ້, ເຂົ້າຊິບໍ່ມີກິນ. ກໍເພາະວ່າຖືກຮຸນເຊັນຫຼອກລວງໃຫ້ກັບໄປເນາະພີ່ນ້ອງ. ສຸດທ້າຍກັບໄປເປັນ ຖ້າຜູ້ຊາຍກະເອົາໄປເປັນທະຫານ, ຖ້າຜູ້ຍິງກະເຮັດຫຍັງບໍ່ໄດ້ ກະຕ້ອງໄປຂໍທານເນາະພີ່ນ້ອງເນາະ. ເຫດການມັນເກີດຂຶ້ນແບບນີ້ ຜູ້ນຳຍັງແກ້ໄຂຫຍັງບໍ່ໄດ້ ກະຕ້ອງໜີຕາຍ ເພາະປະຊາຊົນຈະທຳເໝືອນເນປານເນາະພີ່ນ້ອງເນາະ ທີ່ວ່າເຜົາບ້ານ ເຜົາທຸກຢ່າງ ລ້າງໂຄນຮຸນເຊັນກໍວ່າໄດ້ເນາະພີ່ນ້ອງເນາະ. ເພາະວ່າທຸກວັນນີ້ຮຸນເຊັນນະ ໄດ້ປິດຂ່າວ ປິດອິນເຕີເນັດ ບໍ່ໃຫ້ປະຊາຊົນຂະເໝນທີ່ວ່າເບິ່ງຂ່າວຈາກນິເປນເນາະພີ່ນ້ອງເນາະ ທີ່ວ່າເຜົາບ້ານເຜົາຫຍັງ ເພາະວ່າປະຊາຊົນຮຶດຂຶ້ນມາສູ້ຂັບໄລ່ຮຸນເຊັນ ບໍລິຫານບໍ່ໄດ້ ບໍລິຫານບໍ່ເປັນ ທັງລູກທັງພໍ່. ຕອນນີ້ກະບໍ່ຮູ້ວ່າຊິໄປທາງໃດແຫຼະເນາະພີ່ນ້ອງເນາະ. ເພິ່ງພາປະເທດອື່ນ ປະເທດອື່ນກະບໍ່ຊ່ວຍເຫຼືອເນາະພີ່ນ້ອງເນາະ. ແມ້ແຕ່ປະເທດຈີນ ປະເທດຫວຽດນາມ ຄົນຂະເໝນຍັງບໍ່ໃຫ້ກຽດປະເທດຕ່າງໆເລີຍ. ໄປປະທ້ວງຢູ່ປະເທດອື່ນ ແລ້ວຊ້ຳຍັງໃຫ້ປະເທດໄທນີ້ເປີດດ່ານ. ປະເທດໄທບໍ່ຍອມເປີດເນາະພີ່ນ້ອງເນາະ. ຖ້າຜູ້ໃດຄິດເຫັນຄືບ່າວສົມໝາຍ ກະຄອມເມັນມາໄດ້ເນາະ ວ່າບ່າວສົມໝາຍກະເປັນຜູ້ໜຶ່ງແຫຼະທີ່ວ່າຫົວໃຈໄທເນາະພີ່ນ້ອງເນາະ ທີ່ໃຫ້ກຳລັງໃຈຄົນໄທທຸກໆຄົນທີ່ວ່າ ໜຶ່ງ ຫ້າມເປີດດ່ານ, ສອງ ຖ້າເຂົາລັກລອບເຂົ້າມາ ຄືຈັບ ແລະກະສົ່ງກັບປະເທດ, ບໍ່ໃຫ້ຄົນຂະເໝນນີ້ເຂົ້າມາ ລັກລອບເຂົ້າມາທາງຊ່ອງທຳມະຊາດເນາະພີ່ນ້ອງເນາະ. ຫຼັງຈາກທີ່ຂ້າກັນເອງ ກິນກັນເອງເນາະ ພີ່ນ້ອງເນາະ ໃນທີ່ສຸດກະໄປບໍ່ລອດ ມາບໍ່ລອດ ບໍ່ຮູ້ວ່າຊິໄປເພິ່ງປະເທດໃດ ຍ້ອນວ່າຄວາມໂງ່ ຄວາມບໍລິຫານບໍ່ເປັນ. ນີ້ຄືໃຊ້ອຳນາດຢ່າງດຽວທີ່ຂົ່ມຂູ່ປະຊາຊົນໂຕເອງ ໃຫ້ປະຊາຊົນໂຕເອງ ຫຼືວ່າເປັນທະຫານ ຕຸຍໄປເປັນພັນ ສີ່ຫ້າພັນ ກະບອກວ່າບໍ່ໄດ້ຕຸຍເນາະ. ນີ້ຄືນິໄສຂອງຜູ້ນຳປະເທດຂະເໝນເນາະ ພີ່ນ້ອງເນາະ ທີ່ວ່າເຮັດໄດ້ ສັ່ງໄດ້ ແຕ່ວ່າບໍ່ຢຽວຢາປະຊາຊົນ ຄົນທະຫານທີ່ວ່າ ທີ່ເຂົາຮຶດຂຶ້ນມາສູ້ນີ້ ຄືເພື່ອຈະທວງຄວາມຍຸຕິທຳໃຫ້ທະຫານແນວໜ້າທີ່ວ່າຕຸຍໄປແລ້ວ. ຜ່ານມາ 2 ເດືອນ ເປັນເດືອນ 2 ເດືອນແລ້ວເນາະ ພີ່ນ້ອງເນາະ ແຕ່ທະຫານແນວໜ້າທີ່ໄປສູ້ລົບກັບປະເທດໄທ ຢູ່ຊາຍແດນເນາະ ພີ່ນ້ອງເນາະ ບໍ່ໄດ້ກັບບ້ານ ຊາວບ້ານເລີຍແບບຮຶດຂຶ້ນມາສູ້ ເພື່ອທວງຄວາມຍຸຕິທຳໃຫ້ຄອບຄົວຂອງເຂົາເນາະ. ນີ້ຄືຈາກປະຊາຊົນທີ່ວ່າບໍ່ຍອມທົນຕໍ່ໄປແລ້ວ ສຸດທ້າຍຕ້ອງຂ້າກັນເອງ ກິນກັນເອງ ຕີກັນເອງ ກໍເພາະວ່າຜູ້ນຳກິນສະບາຍ ຢູ່ສະບາຍ ບໍ່ສົນໃຈນຳປະຊາຊົນ. ຂໍທານ ຜູ້ຍິງໄປຂໍທານ ສ່ວນທະຫານອາຍຸ 60 70 ໄປສູ້ລົບກັບທະຫານໄທຢູ່ຊາຍແດນ ຊິເອົາຫຍັງໄປສູ້ປະເທດໄທເນາະ ພີ່ນ້ອງເນາະ. ແລ້ວຍັງບອກວ່າ ບາງຄົນກໍບອກວ່າ ປາກດີປາກແຈວ ໃຫ້ປິດດ່ານຕະຫຼອດໄປເລີຍ ປິດດ່ານຖາວອນໄປ. ຄິດໄດ້ຈັ່ງໃດເນາະ? ຄິດວ່າຄົນໄທເຂົາງໍ້ບໍ່? ຄົນໄທງໍ້ປະເທດຂະເໝນບໍ່? ຄົນໄທນີ້ ບ່າວສະໝາຍເວົ້າໄດ້ເລີຍວ່າ ເຈັບແລະຈຳ ບໍ່ເຄີຍສົນໃຈຄົນຂະເໝນເນາະ ພີ່ນ້ອງເນາະ. ນີ້ຄືບ່າວສະໝາຍເວົ້າໄດ້ເຕັມປາກເລີຍວ່າ ຜູ້ນຳແບບນີ້ ປະຊາຊົນຕາສະຫວ່າງໄດ້ແລ້ວເນາະ. ຕອນນີ້ກໍຄືຊິຕາສະຫວ່າງແລ້ວເນາະ ແບບວ່າຫາຍໂງ່ກັນໄປ ຫຼົງເຊື່ອທີ່ວ່າຫຼົງໂງ່ມາຕັ້ງນານເນາະ ພີ່ນ້ອງເນາະ ທີ່ວ່າສຸດທ້າຍມາກໍເລີ່ມຕາສະຫວ່າງ ກໍເລີ່ມສະຫຼາດຂຶ້ນມາແລ້ວເນາະ. ຄວາມໂງ່ກໍເລີ່ມຊິຫາຍໄປແລ້ວເນາະ ພີ່ນ້ອງ ທີ່ວ່າຮຶດສູ້ ຮຶດເອົາກຳລັງປະຊາຊົນທີ່ວ່າມາປະທ້ວງຮຸນເຊນ ທີ່ວ່າຂໍຮ້ອງໃຫ້ແບບວ່າຢຽວຢາປະຊາຊົນທີ່ວ່າຊິສູນເສຍຄອບຄົວໄປເນາະ ພີ່ນ້ອງເນາະ. ນີ້ຄືຈາກປະຊາຊົນເນາະ ພີ່ນ້ອງເນາະ ທີ່ວ່າເຂົາຈະທຳເໝືອນເນປານເນາະ ພີ່ນ້ອງເນາະ ທີ່ວ່າທຳລາຍເຈົ້າໜ້າທີ່ ທຳລາຍຮຸນເຊນເນາະ. ນີ້ແຫຼະຄືປະຊາຊົນຕາສະຫວ່າງສັກທີເນາະ ພີ່ນ້ອງເນາະ. ເອົາເນາະ ພີ່ນ້ອງ ຄລິບນີ້ກໍບ່າວສະໝາຍຊິໄດ້ຈົບຄລິບໄວ້ພຽງສ່ຳນີ້ເນາະ ພີ່ນ້ອງ. ຝາກພີ່ນ້ອງກົດໄລ ກົດແຊ ກົດຕິດຕາມ ໃຫ້ເປັນກຳລັງໃຈບ່າວສະໝາຍແດ່ເດີຄັບ. ບໍ່ວ່າຊິເປັນພີ່ນ້ອງຝັ່ງລາວ ຝັ່ງໄທ ຢູ່ໃສກໍແລ້ວແຕ່ເນາະ ພີ່ນ້ອງເນາະ ຢູ່ຕ່າງປະເທດ ຢູ່ຕ່າງຈັງຫວັດກໍແລ້ວແຕ່ເນາະ ພີ່ນ້ອງ. ຂໍຂອບອົກຂອບຄຸນຫຼາຍໆທີ່ເຂົ້າມາຕິດຕາມຮັບຊົມເນາະ ພີ່ນ້ອງເນາະ ໃຫ້ກຳລັງໃຈບ່າວສະໝາຍ. ຄລິບນີ້ບ່າວສະໝາຍກໍຊິໄດ້ຈົບຄລິບໄວ້ພຽງສ່ຳນີ້ເນາະ ພີ່ນ້ອງ. ຂໍກ່າວຄຳວ່າ ສະບາຍດີ ແລະ ສະຫວັດດີຄັບຜົມ.